ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ ዲብ ተለፍዝዮን አሰናት ናይል ሳት ፍሪኮንሲ 12520፣ ፖላራይዜሽን ቨርቲካል ሲምቦል ሬት 27500፣ አስክ ኤረትርያ ጅምዐት ወሰንበት ንኢሽ ለትትቀደም እት ገብእ፣ እት ኩለ እዲነ ለህለው ኤረትርይን ህዬ እብ ሸበከት ኢንተርኔት እግል ልታብዖ ለቀድሮ ሕር ራድዮ ቱ። ሰላሙ ዐለይኩም ሐይሳም መተንስያትና፣ ዮም 24 አብሪል ሰነት 2020 ጅምዐት ቱ። ከናይ ዮም በርናምጅ ክርን ሰእዮብ እግል ነአንብት አክባር እግል እቅራ እግልኩም። አቶብያ እት ቅድየት ኤረትርይን ጤልበት ልጁእ ትተበዕ ለህሌት ሐዳስ ሲያሰት እግላ እምበል ሬፍዓይ ለለጅአው አግሩዝ እት ብቆት ለትከሬ ክምተ እድንያይት መአሰሰት መትጻገይት ሕቁቅ ልእንሳን ሁማን ራይትስ ዎች አትዐገበት። ለመአሰሰት እት ዮም 21 አብሪል እተ ነሽረተ ሐብሬ፣ ሕኩመት አቶብያ እግል ኤረትርይን ተህይበ ለዐለት ሐቅ ልጁእ ሲያሲት ለሰነት 2020 እምበል ገበይ ረስምየት ሐቆለ ቀየረቱ፣ እምበል ሑዳም ቀድየቶም ፍንቲት ምን ኢትገብእ፣ እግለ በዝሐው ላጅኢን ሕኩመት አቶብያ ተስጂል ክም አቤት እሎም፣ መነዘመት ምጅልስ ቅራን ወብዕዳት እት ወራታት ላጅኢን ለከድመ መአሰሳት ክም አከዳያ ለመነዘመት ሕቁቅ ልእንሳን ሐበረት። እብ ፍንቲት አግሩዝ፣ እት መነዘመት ምጅልስ ቅራን እግል ኢልትሰጀሎ ሰበት መንዐት ሕኩመት አቶብያ፣ ለአጀኒት እት ከደን ለአንጎጉ ክምሰል ህለው ቱ ልትሀደግ ለሀላ። ሸዐብ ትግራይ፣ እግለ እምበል ሬፍዓይ ለለጅአው አግሩዝ ልግበኦ ወብዕዳም፣ ሕኩመት አቶብያ ተስጂል ለመንዐቶም ዓኢላት እብለ ትትቀድሩ ሰድዮም ምንመ ሀላ፣ እሊ ላኪን ዳይም ሐል ክም ኢኮን ሸርሐ። እብ ርኢስ ውዘራእ አቢይ አሕመድ ትትመራሕ ለህሌት ሕኩመት አቶብያ፣ ኤረትርይን ጤልበት ልጁእ እት መነዘመት ምጅልስ ቅራን እግል ኢልትሰጀሎ ምንዐታ፣ አህዳፍ ሲያሰ ሀላ እላ እንዴ ትበህላት ልትሸረሕ ጻንሕ ቱ። እምበል እሊመ፣ ሕኩመት አቶብያ፣ 13,000 ኤረትርይን ላጅኢን ሳክናም እቱ ለዐለው መዐስከር ሕጻጽ እንዴ ደብአት፣ እግለ ኤረትርይን ላጅኢን እግል ትፈንጥሮም ክምቱ፣ ወኪል ዩናይት ኤች ሲ አር ምን አቶብያ ሐበረ። ሐይሳም መተንስያትና፣ እግል ዮም ዱሉይ ለዐለ አክባር ዲብ እላ ታምም ሀላ። ምስል ክርን ሰእዮብ ትልሌኩም ሐይሳም መተንስያትና፣ ዮም ሰለስ መውዱዕ እንዴ ጸበጥና ማጽአምኩም ህሌና። ሰልፍ ለሰምዕዎ በርናምጅ መስኡል ምንቱ እግል ልግባእ ቱ። እትሊ ናይ ዮም በርናምጅ መስኡል ምንቱ፣ እቅትጣፍ አሰይድ ዐሊ መሐመድ ሙሳ ወዝክርያት ወድሑሁ አቡ ስሌማን እት ሐንቴ ለትብል አርእስ ዱሉይ ሀላ አወላይ ክፋል። ካልኣይ መውዱዕና፣ ለምስል ሙናድል እድሪስ ብሬራይ ገብእ ለህሌት ዋስዐት መቃበለት፣ ዝክርያት ብሬራይ እት መርሐለት ሰውረት ለትብል 15ይ ክፋል። እት ደንጎባ፣ ምን ሐሰን ክፍለገርጊስ ለበጽሐተና የሆ ኦፎይ ንትጋሜ ለትብል ሽዕር እግል ንቀድም እግልኩም ቱ። ኬረን ሰእዮብ። መስኡል መን ቱ? መርሐባ ብኩም ሐይሳም መተንስየት በርናምጅ መስኡል መን ቱ። እትሊ ናይ ዮም በርናምጅና፣ እቅትጣፍ አሰይድ ዐሊ መሐመድ ሙሳ ወዝክርያት ወድ ሑሁ አቡ ስለይማን እት ሐንቴ ለትብል አርእስ ዱሉይ ሀላ፣ ከእግል ዮም አወላይ ክፋል። بسم الله الرحمن الرحيم، والصلاة والسلام على أشرف خلق الله والمرسلين، أما بعد. ዐሊ መሐመድ ሙሳ፣ አቡየሕ ወአቡዬቱ፣ ሐዉ 27 ሑቶም ወለሐዋቱ ስዕ ቶም። ምን መዋሊድ ዐሊ ግድር ቱ፣ 1956፣ እብትዳእየት መድረሰት ዲብ ዐሊ ቀድር ቃርእ ቱ፣ ወለመትወሰጠት ፍንጌ ዐሊ ግድር ወከሰለ ቃርእ ቱ። አለ መርሐለት ሳነውየ ዲብ ሱርየ ቃርእ ቱ። ጃምዐት ዲብ አልቃሂረ ቃርእ ቱ። ክሪጅ ጃምዐት አልቃሂረ ዒን ሸምስ ቃኑን ቃርእ ቱ። ሙትዘውጅ፣ تزوج سنة 1992 يوم 15/8 في مدينة كسلا، وأب إلى ولد وبنت. الولد مواليد 16/10/93، الحسين علي محمد موسى. ለወለቱ ሺማእ ዲብ ከብድ እመ ሐድገያ። ለወለት ዮም 16/3/95 ግራሁ ትወለደት። ታሪክ እዕትቃል ናዩ ካን ዮም 5 ሸህር 12 1994። አነ ምስሉ ዐልኮ ዲብ ቤት፣ አነ ምስሉ ዐልኮ ዲብ ቤት ወአቡዬ ዐለ ምስልነ። ሐር አቡዬ ወረቅ ናይ አብያት ዐለት ናይ አብዕብነ ሐመድ ሙሰ ዲብ አቁርዳት እግል ተስጂል ማትአ ዐለ ለአቡዬ። ፈለወረቅ ዲበ ሳሎን ትረሰዐዩ ወአነ ወአቡዬ ዐሊ ወአቡዬ፣ አቡዬ እንደ እንሳርሕ እሊ ጌስና፣ ለመውገፍ ጌስና፣ ካን ለባሳት እብ ዐረብየት ጠሕናሁ ለመውገፍ። ቤት ዶር አቅበልነ ለወረቅ ዲበ ሳሎን ጠንሐየና። ፈአቡዬ ዐሊ ቤሌኒ፣ አቡከ ለወረቅ ረሰዐ። አልሙሂም እንደ ነስዐ ጋሊ ዶር ለወረቅ እንደ ነስአነ አቅበልነ፣ ለባስ ፈግረ ጠንሐየና። ትስዒናት ባሳት ብዙሕ ይዐላኒ። አልሙሂም ከረን ከረ፣ አና ዲብ ኦሮ መለሀየ ተለፎን ደበትኮ፣ ወእት ዲብ ከረን እግል ልትመየ ለሐዜ ዐለ፣ ወምን ከረን ሐር አቁርዳት እግል ልጊስ ለሐዜ ዐለ። ዲብ ኦሮ መለሀየ ደበትኮ፣ ወቤልኩ፣ ያኸ አቡዬ ይስረአዩ። ወአልሙሂም አቡዬ ረግበ ወቤልኩ፣ ከላስ ኢትሳፍርኒ፣ ለአኑ ለወረቅ ትረሰዕከ ናይ አብያትነ ወክደ። ፈአነ ፋንጎሕ መጠዐከ ቤልኩ። ወለወረቅ ነስአኩ፣ ፍዕለን ፋንጎሕ ከረን ከሬኮ፣ ወአቡዬ ጋበልኩ፣ ወለወረቅ ሀብኩ። ወአቡዬ ወረጉ ነስአ ወአቁርዳት ጌሰ፣ ወምን አቁርዳት ከሰለ ከረ። አነ ትመዬኮ፣ ዲብ ከረን ትመዬኮ፣ ምስል ወድ አቡዬ ትመዬኮ። አሰባሕ በድሪ፣ ሐቆ ሰላት አስቡሕ፣ እሲት አቡዬ ትደብጥ ዲብ ተለፎን ሳብት ናቤት፣ ወእሲት እንዴ ትበኬ፣ እሲት ወድ አቡዬ ለተለፎን ትከበተት ህታተ። ወአልምህም፣ አነ ተሃጌኮ ምስላ፣ ሚ ቱ እሲት ተሐዜኒ ህሌት ዲብለ አካን፣ አነ ዛቱ እሲት ተአምረኒ ህሌት እለ እንዴ እብል፣ ተለፎን ምን ረፍዕ እሲት አቡዬ እረክብ። እሲት አቡዬ ትብለኒ ማሌ፣ ጀማዐት መጥአው፣ ሰባክንያት ላብሳም ቶም። ዲብ ቤት መጥአው እበ ባብ ለዐቢ፣ ለቤት ክለ ባብ ብዲቡ። መለሀዩ ዐለ ምስሉ፣ ለሙዲር ናይ ሙነዘመት ፉአድ ልቡሉ ዐለ፣ ወአቡዬ ናይብ ሙዲር ዐለ ዲበ ሙነዘመት ዐሊ። እበ ቡጃመቱ ነስአዉ። እብ ቡጃመቱ ነስአዉ ወጌሰው እቡ። ወፉአድ በርዱ ምስሉ ነስአዉ። አልሙሂም ወድ አቡዬ ዲብ ከረን እናስ ሽወየ ባጽሕ ቱ። እግሉ ጌስኮ ሀረስኮ ወቤልኩ፣ መለይ ኬን ሓስል ህለ ቤልኩ። እለ እሲት ለአቡዬ ደብጠት ተለፎን ወክእን ጃሪ ህለ ቤለተኒ። ከላስ ቤሌኒ፣ ምድር ነአጥብሕ ቤሌኒ ሽወየ፣ ሐር ከበር እንረክብ። አልሙሂም ምድር አጥበሕና። ምድር ሐቆ አጥበሕና፣ ከሸት ዲብ ኤሪትርየ ኩለ ዐለት። ፍዕለን፣ አርድ አጽበሐኩም፣ እግል ንዋስል ቱ። የለ ህቱ፣ እዜ፣ እት መነዘመት፣ ሙዲር ናይለ መነዘመት ቱ፣ ገሌ ከዛክር ግነ ህሌከ፣ ቀደም ዲበ ገበይለ፣ ያኒ ንስእቱ፣ ዲበ ቀደም ንትሃጌ ህቱ፣ ያኒ፣ ዐሊ መሐመድ ሙሰ፣ ተረቱ እት ንዳል መ ዐለት፣ ያኒ ሀል ሙቃትል ቱ ወላ መነዘማት ጀማሂርየ ወላ አይ ሓጀ፣ ያኒ ዲብ ንዳል ተረት ናዩ መ ዐለት? ወላ ሙነዘማት ጀማሂርየ ሻቂ ቱ፣ ወበርዱ መስኡልና እለ ዐለ፣ መስኡልና መኻዝን ዐለ ናይ ጀብሀት ተሕሪር ዲብ ከሰለ ዐለ፣ ወእንሰር ጣልብ እንደ ዐለ፣ ዲብ ጣልብ እንደ ዐለ በርዱ እንሰር ዲብ አልቃሂራ፣ በርዱ ካን ዲብ እትሓድ ጡላብ ለኤሪትሪይን ዐለ። ወአዘ ለጀማዐቱ ዛቱ ሐተ ለመልህያሙ ዳግሞ ግልዬ፣ ያኒ እኑ ሐተ ዶር ሰምናር ዋድያም ዐለ ወእንሰር ሸዕብየት ፈህቱ ቀንጸ ወልሰአል ዐለ እብ አውዳዕ ኤሪትርያ ወለአውዳዕ ሚቱ ወኬን ዐለ ወክደ። ፈሐተ ለመስኡል ሰአለዩ እንተ ስሜትከ መንተ ወደወነ እግሉ ለስሜት ወክደ። ወምኑ ህቱ፣ አልሙሂም ናይብ ሙዲር ዐለ ዲበ ሙነዘመት። ያለ ህቱ ለሰአል ለናዩ መ ዐለ ወሚ ዶል ቱ ለመድት ናይለ ሰአል እዜ? እሊ ሙድለት ለሰአል ኤሪትርየ እንደ ኢለአቴኒ፣ እሊ ህግየ ተቅሪበን 91 ቱ። እቱ ኤሪትርያ 92 አተያ። እበ ሙነዘመት አተያ። ሐተ ለሙነዘመት ዲብ ሱዳን ሻቂቱ፣ ምስለ ሙነዘመት ወዲብ የመን ሻቂቱ፣ ዲብ የመን ሻቂቱ፣ ዲበ ሙነዘመት በርዱ። ለመነዘመት ሚ ተ፣ የምክን እግል ለመተንስያይ ዋድሐት ገ ትግበእ ናይ መነዘመት? هيئة الإغاثة الإسلامية العالمية، هيئة الإغاثة الإسلامية العالمية ተ ለሙነዘመት። ሰኣል ናይ ዲብመ ዐለ፣ የምክን እሊ ተአምር ማዕሉማት ብከ ዐነ ሰኣል ለናዩ ፈቀጥ። እብ ለአውዳዕ ዲብ ኤሪትርየ እቡ ልሰኣል ዐለ ብصفة عامة እኑ ወድዕ ሚቱ ምግቱ ውደውቱ፣ ንሕና አዜ ከደውለት ኤሪትርየ ተሐረረት፣ ሀል ደውለት ቃኑን ግድ ትግበእ ቱ፣ ሙነዘማት ግድ ትግበእ ቱ፣ ላዝም ሙአሰሳት ግድ ትግበእ ቱ፣ ግለ ደውለት ክደ ያኒ። ግለ ደውለት ሙነዘማት። ተማም። አዜ፣ ፍዕለን፣ አያ ባጽሐ ማና፣ ናይለ እዕትቃሉ ዲበ ባጽሐ ማና፣ ዲብ አያ አካን ቱ እሊ ኩሉ ሐደስ ጀረ ለሀለ? ዲብ አስመራ ቱ፣ ዲብ ማይ ጭሆት ሳክን ዐለ። ዲብ አስመረ ዲብ ማይ ጭሆት ሳክን ዐለ፣ ዲብ ቬለ ሳክናም ዐለው። ህቱ ወለሙዲር ፉአድ መሐመድ ዐሊ ልቡሉ፣ መሐመድ ዑመር ልቡሉ። ፉአድ ለሙዲር ዐለ ወአቡየ ዐለ፣ አነ ናይብ ሙዲር ዐለ። ናይብ ለሙዲር አቡየ ዐለ ወህቱ መስኡል ዐለ። ሐተ ዛቱ ዲብ ለጀሪደትና ኤሪትርየ አልሐዲሰ እጋሳት እንደ ሰልም ወላ ግሩሽ እንደ ሰልም ወክደ። ያኒ ሐተ ዲበ ጀራይድ ህላ፣ ወአነ ወለ ጀራይድ በርዱ ሙሕተፍዝ እቡ ህሌኮ መውጁድ ህላ ያኒ። አዜ ለገበይለ ንስአቱ ዲበ ኢኮን ህድግ ዐነ፣ አዜ ለሐቆለ እሲት አተሰለት ወጅማዐት ነስአዉ ቴለት፣ እንቱም ከፎ ተሰረፍኩም፣ እንዴ ተአተስል ዲብኩም እታየ ዐልኩም እንቱም፣ ተሕዲድ እንተ አያ ዐልከ፣ ወሀል ህቱ ለእስያሉ ዐለው ምስሉ ወለ ከሆት ለእሲት ከፎ ተ ለአመረት እተ? ህቱ ለዕያሉ ዐለው ባኩ፣ ከምሰል ቤልኮከ አነ፣ ህቱ ወፉኣድ ዲብ ቬለት ሳክናም ዐለው ዲብ ማይ ጪሆት፣ ወለቬለት ዐባይ ተ፣ መጥአው ጀማዐት ፍንገል ዐስር ወልመቅርብ ቱ እለ ህግየ። መጥአው ለጀማዐት ሰዋክንያት ላብሳም ቶም ቤለተኒ ዐለ ሐሰብ ለወስፋ ለእሲት። ወምን ዐሊ ትሰአለው ቤለት። ወእሙ እግል ፉኣድ ዐለት። እሙ እግል እሊ ፉኣድ መሐመድ ዑመር ለሙዲር ዐሊ ህለ ቤለዋ፣ አይወ ዐሊ ህለ ቤለቶም። ወጌሰት አቡየ ዐሊ ትላኬት። ለቤት ክለ ባብ ቡ። ባብ ዐቢ ቡ ወባብ ንኡሽ ቡ። ጀማዐት ዐለው እበ ባብ ለዐቢ ለመጥአው እሎም አቡየ ዐሊ ጋበለው። ወጀማዐት ዐለት እበ ባብ ለንኡሽ ዐለት። ፉኣድ ምን ዐሊ ዶር ሰአለው ወለጀማዐት ሸክሎም ዶር ይዐጅበው እበ ባብ ለንኡሽ ፈግረ። እበ ባብ ለንኡሽ ለፈግረ ፉኣድ ጠብጠው። አዶ ለእሲት፣ እሲት አቡየ ዐሊ፣ አቡየ ዐሊ ትርእዩ ዐለት። ፈጀማዐት ዶር ረኤቶም ሰባክንያት ላብሳም ወስላሕ ይአለቦም ወሐቴ ይአለቦም። ጀማዐት ሙነዘመት ተ አው ጀማዐቱ ተ እሊ ወመትሐሳር ዲቡ ይወዴትኒ። አልሙሂም ህቱ ዛቱ እብ ቡጃመቱ ዐለ፣ ምድር ዛቱ ሽወየ ብሩድ ዐለ። ቡጃመት ና እሊ ላብስ ዐለ ና ብርድ። እበ ቡጃመቱ ዛቱ ረፍዐዉ ወጌሰው እቡ፣ ወዐረብየት በረ እብጡራም ዐለው፣ እበ ዐረብየት ነስአዉ ወጌሰው። አልሙሂም ህቱ ዶር ይአቅበለ፣ ለእሲት መረ ትሻቀለት ወእም ፉኣድ በርዱ ለጅናሀ ይአቅበለ፣ ፈፈግረው ዲበ ግዋሬ ወእሊ ምን ልሰአሉ፣ ወለ ዐረብየት እንሰር በጥር ዐለት ወዐረብየት ክእን ተ ቤለቶም፣ ወእበ ዐረብየት ነስአዎም። ወጌሰው። ወምን ሎህ አምዕል ያኒ ንሕነ ዛቱ ስብሓን አላህ ያኒ ኸበሮም ይእንደሌኒ ወሐቴ ይነአምር ዲቦምኒ። ያኒ በዕድ ዳክ አነ ከረን ዐልኮ። አነ ከረን ዐልኮ። አልሙሂም ዲብ አቡየ አተሰልኮ ቤልኩ ክእን ጃሪ ህለ። አቡየ ሱዳን እቅቡል ዐለ። አቡየ መጥኤኒ ምን ሱዳን። ወአነ ዲብ ከረን ታኬኩ። ምን ከረን አልሙሂም አስመረ ጌስነ። ወዲብ አስመረ፣ አልሙሂም፣ ምን መስኡል ዲብ መስኡል፣ ምን መርከዝ ዲብ መርከዝ፣ ጀሃዝ አምን ሙሰ ራብዕ ልቡለ ዐለ መስኡል ቦሊስ ዐለ። እግሉ ጌስና ወሰአና ወአልሙሂም፣ አዳም ብዙሕ ዐለ ዛቱ ያኒ። ፊ ነሃየ አልሙሂም፣ ለጅነት ወዴነ እትዘከር አነ። ለለጅነት አይ ነፈር፣ ያኒ፣ አቡሁ ለናስአም፣ አቡሁ ለናስአም፣ ሓሉ ለናስአም፣ ሑሁ ለናስአም፣ ለአኑ ለአዳም ብዙሕ ናስአም ዐለው፣ ያኒ። ፈለጅነት ወዴነ፣ ወልምህም ጀሀ እምንየ ጋበነ እትዘከር። ሰብዓን ሓደን ትትበሀል ወለ ሚ ትትበሀል፣ አና አዜ ብዘብጥ መዓ ተቀዱም አስኒን፣ ያኒ፣ ይእትዘከሩኒ፣ ያኒ። ፈልምህም ለለጅነት ዶር ጋበለቶም ለጀማዐት እናስ ዐቢ ዐለ እግሉ ፈወደው፣ ረጁል ሙፈዋህ፣ ያኒ ሰኒ ልትሃገ ወመባልሱ ሰኒ ቱ። ፈቤለዩ፣ ያ ወልዬ፣ ንሕነ ውላድነ ህላ፣ ሑሁ ህላ፣ አቡሁ ህላ፣ ክን ጃሪ ዲብነ ህላ፣ ጀኒትነ ርፉዕ ህላ፣ ወአካኑ አምራም ይህሌናኒ፣ መን ቤለየኩም ምስልነ ህለው ቤለዩ። ስምዐኒ ቤለዩ ወልዬ፣ ዲብለ ዐድ በዲር ቤለዩ፣ ንሕነ ሰለስ ሕኩመት ነአምር። ሸዕብየት ነአምር፣ ወጀብሀት ነአምር፣ ወኢትዮጵየ ነአምር ቤለዩ። ጀብሀት ኢናስአቱ ቤለዩ፣ ምስል ሸዕብየት እንፈትሸ ዐልነ። ወሸዕብየት ናስአቱ ምን ይህሌት ኢትዮጵየ ናስአቱ ተ እንብል። አዜ ካልእ ሕኩመት ባኩም ምን ህሌት አስእለነ ቤለዩ። እግለ ግንሽ በብ ቤለዩ ወእግለ ግንሽ ሰአል ቤለዩ። ላላ፣ ምስልነ ካልእ ሕኩመት ይህሌትኒ፣ ላኪን ለጀማዐት ባክነ ህሌት ቤለዩ። ጠይብ፣ ሚ ተ ለጀሪመቶም ወእተየ ስጁናም ህለው አስእለነ ቤለዩ። አዳም ጀሪመት ዋዲ ምን ህለ በርዱ፣ እላ ተ ለጀሪመቱ ወክእን ጃሪ ዲቡ ህለ ልትበሀል። ወዲብ ንያበት ልትዐረድ። ቦሊስ ገይስ ወዲብ ቦሊስ ወልትሓክም ወክእን ገብእ ወለጀሪመቶም ሚ ተ ወኖሱ እግል ንርአዮም ነሐዜ ህሌነ ለውላድና ለጀሪመቶም እግል ነአምር ሚ ተ ለጀሪመቶም ያኒ ወጀሪመት ምን ቦም ያኒ ልትሓሰቦ ዲበ ቤለዩ። ወአዳም በርዱ ሐተ ጀሪመት ምን ወደ ቤለዩ ያኒ ዐዱ በርዱ ልርእዩ ወልትጠመን ዲቡ። አልምህም፣ ዳገነዮም። ግለ ለጅነት ኩለ ዳገነው። ወምን እሊ ነፈር ለልትሰአል ካልእ ዶር እንሰር ምን መጥኦ እንቱም ዛቱ እግሎም ግለ ተዐሬኩም ቱ ቤለዮም። ስማዕ ወልዮ ቤለዩ፣ አዳም ጠሊቱ ምን በደ ቤለዩ ፈትሽ ሕደግ ወልዱ። ፈአልምህም ለህዬ ኩሉ ተህዲድ ዐለ። እምበል ተህዲድ ሐተ ይዐለትኒ። ወንሕነ ምን ለ አምዕል ያኒ አስክ ዮም ሌለ ኸበሩ ዛቱ ካልእ ራግባም ኢንሕናን ያኒ። ወንሰአል ወልምህም ስስ ወርሕ ወለ ሰብዕ ወርሕ ወለ ሰማን ወርሕ አነ ወአቡዬ ከለል ቤነ ዲብ ፍንገ አስመረ ምን መስኡል ዲብ መስኡል ወሐተ ፈከርነ እኑ ዛቱ ለረኢስ እግል ንጋብል፣ ሐተ ለረኢስ መንዐውነ። እትዘከር ግሩሽ ትደፈዕ ዐለት ለረኢስ እግል ትጋብል። አሳስ እኑ ቀድየት ምን ብካ፣ ገሌ ምን ብካ፣ ክደ። ፈለዐድ ዛቱ ጠብዐን፣ ያኒ፣ ሱብሓን አላህ፣ ያኒ፣ ደውለት ንብል ንሕነ፣ ወለደውለት ጠብዐን ሙአሰሳት ተ ለደውለት፣ ያኒ፣ ቀዳእ ህለ ዲባ፣ ወኪል ንያበት ህለ ዲባ፣ ሹርጠት ህሌት ዲባ፣ ጄሽ ህለ ዲባ፣ ሙአሰሳት ምን ገብእ፣ ላኪን ንሕነ ጠብዐን ዲብ ደውለት ይህሌናኒ ዲብ ኤሪትርየ፣ ያኒ። ጀለ ጀላሉ፣ ጀለ ጀላሉ፣ ጀለ ጀላሉ፣ ውዳይ ረቢ ወሐምዴ። ሸዐብና ለሳብት ኤማኑ ለከብዱ ማያት ኢትወዴ። ረቢ ልግበእ ዲባ ሜርሐት አስመራ፣ ረቢ ልግበእ ዲባ ሜርሐት አስመራ፣ አፍጉሮም ምን ሓይሳም መተንስየት በርናምጅ መስኡል ምንቱ፣ እክትጣፍ አሰይድ ዐሊ መሐመድ ሙሳ ወዝክርያት ወድ ሑሁ አቡ ሱሌይማን እት ሐንቴ ለትብል አርእስ ለዳላ ናይ ዮም በርናምጅ መስኡል ምንቱ አወላይ ክፋል ዲብላ ታምም ሀላ። ሳምን ሓሪት ካልኣይ ወደንጎበ ክፋል እግል ንቀድም እግልኩም ቱ። አስኩ ደሐን ወሰላም። ዑለማነ ቃትለው ወአቅሽሽቲ አሰረው፣ ሸባብ ምን ዐዱ አፍገረው። ሕክሞም ገብአ እብ ሞራ ወፍትሖም ሀለውለው፣ ሀለውለው፣ ሀለውለው ቤለ ቤለው፣ ሀለውለው፣ ሀለውለው፣ ሀለውለው ቤለ ቤለው፣ ሀለውለው፣ ሀለውለው፣ ሀለውለው ቤለ ቤለው። ሰአል፣ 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 ሕናቱ ሰውረት ወዴና፣ ውላታ ለለትፈዴና። ሕናቱ ሰውረት ወዴና፣ ውላታ ለለትፈዴና። ሰአል፣ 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 ሕናቱ ሰውረት ወዴና፣ ውላታ ለለትፈዴና። ሕናቱ ሰውረት ወዴና፣ ውላታ ለለትፈዴና። ኤሪትርያ ዐድናታ፣ ዐልነ ዲበ ወህሌና። ምን ሽግነት ንዳልና፣ ንትሃጌ ለታሪክና። ናሽፍ ያለ አድማዮም ሹሀዳ ለሰውረትና። የሀው ከበ መትካፋል። ናቅብሎ ምድርና፣ ናቅብሎ ገቢልና፣ ናቅብሎ ምድርና፣ ናቅብሎ ገቢልና። አቤና፣ አቤና፣ ኢነስተስልም አቤና። አቤና፣ አቤና፣ ኢነስተስልም አቤና። በዲር መትወጻና ከሰውረት ወዴና፣ በዲር መትጀለብና ከሰውረት ወዴና። ጀላብ ፍትሕ፣ ጀላብ ሰላም፣ ጀላብ ፍትሕ፣ ጀላብ ሰላም፣ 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 ክርስትያን ወእስላም፣ ሰላም፣ ሰላም። ክርስትያን ወእስላም። ሰላም ኢነአቤ ዐዳለት ወዐማር፣ አንድነት ኢንሐዜ ኢንሐዝዮ ደማር፣ ለናቅስ ልደመር ሕናቱ ሰብ በዳር፣ ሐቴ ተዘዐትና ኬፎ ሎመትፈንታር፣ ኬፎ ሎመትፈንታር፣ ሐቴ ተዘዐትና ኬፎ ሎመትፈንታር፣ ኬፎ ሎመትፈንታር። ሰአል፣ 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 ሕናቱ ሰውረት ወዴና፣ ውላታ ልግለት ፈቴና። ሕናቱ ሰውረት ወዴና፣ ውላታ ልግለት ፈቴና። ሰአል፣ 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 ሕናቱ ሰውረት ወዴና፣ ውላታ ልግለት ፈቴና። ሕናቱ ሰውረት ወዴና፣ ውላታ ልግለት ፈቴና። ሞራነት እዴና አባይነት ፍንጌነ፣ ሞራነት እዴና አባይነት ፍንጌነ፣ ህሌና ዲመ ህሌና፣ ህሌና ዲመ ህሌና፣ ፋጥናም ህሌና፣ ህሌና ዲመ ህሌና፣ ህሌና ዲመ ህሌና፣ ፋጥናም ህሌና። ሞራነት እዴና አባይነት ፍንጌነ፣ ሞራነት እዴና አባይነት ፍንጌነ፣ ህሌና ዲመ ህሌና፣ ህሌና ዲመ ህሌና፣ ፋጥናም ህሌና፣ ህሌና ዲመ ህሌና፣ ህሌና ዲመ ህሌና፣ ፋጥናም ህሌና። ኬረን ሰእዮብ። መርሐባ ብኩም ሓይሳም መተንስየትና፣ ዝክርያት ሙናድል እድሪስ ብሬራይ እት መርሐለት ሰውረት እት ሐንቴ ለትብል አርእስ፣ ምስል ሙናድል እድሪስ ብሬራይ እንወድያ ለህሌነ ዋስዐት መቃበለት ተአተላሌ ህሌት። እግል ዮም 15 ክፋል። አዜ ሕነ ፈትረት ናይ 73 ወፈትረት ናይ 74 ዲበን እንዳግም ዐልነ ምስል ኩለ ሐርብ አህልየ ዲበ ሓልፈት ህሌት። ፈዲብለ 73 ወዲብለ 74 ለከሰርኩሞም ሹሀዳእ ዲብ ሐርብ አህልየ ምን ቅያዲን ወምን አዕዳእ ዓድይን ሽወየ ባዕድ አልአሳሚ ለእግሎም ፈቅድ ምን ትብል ግሩም ወዐለ። ዲብ 73 እስክ ለከሰርኩሞም ሀበኒ ምነ ቅያዲን ዐለ። ቅያዲን ገው ገብእ አቡበከር መሐመድ ጀምዕ፣ አቡበከር መሐመድ ሐሰን ጸንሐ፣ እስተሽሀድ ፊ ዐየት፣ ጣህር ሸሃቢ ምን ድምኖም። እሊ ከማን ቅያዲ ጸንሐ ጠብዐን፣ አቡበከር ዓምር ሸሃቢ። አክር 73 አቡበከር አሕመድ ሂላል፣ እሎም ቶም ጠብዐን ቅያዳት ለጸንሐው፣ ዐሊ ዑስማን፣ 72 እስተሽሀድ። كلهم طبعا في سنين مختلفة، يعني. شهور مختلفة ولا؟ حتى سنين كان مختلفة كمان. حتى أبو بكر محمد حسن ب 72 استشهد، عامر شهابي 72 استشهد. ዲብ አየ استشهد أبو بكر محمد حسن؟ أبو بكر وعامر شهابي እሎም ዲብ ዐየት استشهدوا يعني. اسمها منطقة ዐየት ትበሀል። ወአሕመድ ሂላል 73 ቲ፣ يعني بداية 73 ዲቡ استشهد طبعا። مقاتلين طبعا ገሌሆም እትዘከሮም፣ ገሌሆም ከማን ዘይዘከሮም ሽወየ ወቀት ሐዜ ትዘከሮም ወሊ። ሼክ እስማዒል 72 እስተሽሀድ፣ تقريبا من 71 إلى 72 ቱ ለመቃትሊን፣ يعني 73 መዓርክ ብዙሕ ይዐለ፣ ምስል ሩብ አህልያት ብዙሕ ኢጸንሐትኒ። ላኪን 72 ቱ፣ يعني እስትሽሃድ ጸንሐ። ሼክ እስማዒል ወመሐመድ ኑር ሀበሮ፣ እንቱሎ መሕሙድ ሐይደራ፣ እሎም ይመስለከ እሊ ሽወየ እግል ትክተቡ በከ፣ ما تقدر። ዓመተን እንተ ለትፈቀዱ ዓመተን ቱ፣ ጠብዓን ዲበ ክታብ ለትከተበ ምኑ ብዙሕ ሀለ። እግል ንሕለፍ ሙምክን ዲብ እሊ አስክ 74 አስክ መትደበእ፣ አስክ 74 ለኩሉ ዲብ ሕሩብ አህልየ ሓለፍኩሙ። ፈዓመተን ሕነ ለእግሎም ፈቅድ ቱ በስ ለእግሉ ትብል ህሌ፣ ለእግሉ ብትኢበል። አይወ፣ ወቅት ልሓድር በስ እብ ስዕ ስዕ እግል ትትዘከሮም ኢትቀድርኒ፣ ብዝሓም ቶም፣ ላኪን ሽወየ እግል ትክተቦ ብከ፣ ያኒ። طيب، تتذكر أول شهيد في الحروب الأهلية جانب قوات التحرير الشعبية، من ومن ቶም؟ من ቱ أول شهيد تتذكره؟ أول مرة محسن علي وعثمان كويت ልብሎ ዐለ፣ وعمر حيدرة، محمد حبيب፣ እሎም ጸንሐው أول شهداء፣ يعني። أول شهداء ዲብ ሕሩብ አህልየ። ዲብ ሕሩብ አህልየ። بداية حروب أهلية. إذا مثلا أول شهيد ዲብ ሰውረት ኤሪትርያ ልብሎ ዐብዱ መሐመድ ፋይድ፣ يعني أول شهيد ዲብ ሕሩብ አህልየ ምን ጃንብ ቅዋት ተሕሪር ሸዕብየ እንተ ለትዘከሩ አሕመድ ሂላል። لا، لا، مش أحمد هلال. ምን ቤልከ? محسن علي، محسن علي. عثمان كويت وعمر حيدرة، እሎም ጸንሐው ዲዮም أول استشهدوا يعني. جميل، كويس. ዲብ 73 አሕመድ ሂላል አስተሽሀድ። ዲብ 74 ጠብዓን መጅሙዐት ብዙሓም፣ ያኒ፣ ሐርብ ሸር ሰውዴኩም ወከሰርኩም ቅያዲይን፣ ያኒ፣ ቤልከ ዲብ ሐልቀት ለሐልፈት። ምን ድምኖም ሳልሕ ጠጠው ዐለ። ምን ድምኖም ከረ ሳልሕ ጠጠው እሊ ናይ ጠብዓን ሸዐብ መጽአ ወዕሬ ቤለው ወእሊታት ወሸዐብ ተአከበ ዲብ ዛግር። ላኪን ስሉሕ ኢገብአኒ፣ መዕረከት በድአት ጀብሀት። ዲብለ ቀዳሚት ሰንበት፣ ሰንበት ዐባይ ዐላ ጠብዓን፣ እብ ሰንበት ወዐለ ለሐርብ። ፈዲቡ ለስተሽሀደው ከለ ሳልሕ ጠጠው፣ ከለ እብራሂም ሐጂ ወግርማይ ዓይነታ እሎም ጸንሐው ዲቡ ክል ዑስማን ፋግር ወእሊ መጅሙዐ ከማን ጸንሐው፣ አነ እትዘከሮም ለዚ። ሳልሕ ጠጠው ቅያዲ ቱ። ቅያዲ፣ ቅያዲ ካን። ዓይነተ ማ ዐለ መስኡልየቱ? ናይብ ቅጣዕ ጸንሐ ቱ። ናይብ ቅጣዕ። እብራሂም ሐጂ ከማን ናይብ ቅጣዕ ጸንሐ። እሎም ብዲቦም ጠብዓን ወጀማዐት ከማን ጸንሐት፣ ያኒ፣ ዑስማን ፋግር ዐዱ። ካን ናይብ መጅሙዐ ካን። ናይብ መጅሙዐ። ወብዕድ ምነ ተረ፣ ምነ አዕዳእ? ወላ ብዙሕ ይዘከሮም። አወል ንትአመር ይበዐልናን ጠብዓን። ተክሊጥ እንዴ ወዴነ መጽኤና ወሕድነ ግና አምር ኢንቀድርኒ። ወምን ሱመ ስደፍ መዓርክ ሐስለት ዛግር። ወለስሉሕ እግል ልንጃሕ ኢቀድራኒ። ላኪን ዲብለ ካልኣይት ሰንበት ወአስቡዕ ናላ መዕረከት በድአው በርዶ። ዲቡ ለስተሽሀደው ቃእድ ቅጣዕ ምን ትብሎ ዐንዲ ብርሃን ወዐብዱረሕማን። ዐብዱረሕማን መሐመድ ዐሊ። መሐመድ ዐሊ። እሎም ጸንሐው ምን ለመስኡሊን ጠብዓን። ጠብዓን ምን መቃትሊን ከማን ጸንሐው፣ ወላኪን አነ ብዙሕ ይዘከሮም ትለው ሓልየን ያኒ። ሽወየ ትዘከር ብከ፣ ወቀት ትርከብ ብከ። ጀሚል። ኮይስ። ሳልሕ ጠጠው እንዴ ለስተሽህድ፣ ከፎ እስተሽህደ? ያኒ መዕረከት ሀመለ ዲበ ዐለት፣ ወለ መዕረከት ወለ መዋጀሀት ዲበ ዐለት? ላ፣ ቶም ስድፈ ላሊ መጽአው ጠብዓን። ቶም ላሊ መጽአው። አዳም ትወቁዕ ይዐላኒ መዓርክ ወእሊ። ፈስደፍ መጽአው ወዲብ ሀጅመው ጠብዓን። ሀጅመው ወመዕረከት ሐስለት ያኒ። ዲብለ መዕረከት እለ እስተሽሀደው ያኒ። ኮይስ። አዜ ክደ ንሕነ ሰነት 74 እንደብአ ህሌነ፣ ለአኑ ዲበ ሐልቀት ለሐልፈት ሰነት 74 ገፈለት ምን አዋክር ሸህር 12፣ እንቱም መሳፈት ሐድገው መሳፈት ጌሰው ወዲበ አዋክር ሸህር 12 ለመዕረከት ሽወየ ክደ፣ ያኒ ብሐጪር እንደ ወሰፍካሃ፣ ግን ያኒ እግል ንክፈለ። إيه طبعا، تقريبا حوالي شهر 12 أو آخر 11 ገብእ። ፈለመዓርክ ለሐስለ ዲቡ ጠብዓን። ፈለመዕረከት ምን ዛግር እቶም ካልእ መረት ሀጅመው፣ ብእትጃህ ደፈሬ ወእሊታት ለልትበሀል ቅጣዕ ናይ ዐብዱረሕማን ድድ ደፈሬ ጸንሐ፣ ቅጣዕ ናይና የሚን ናሉ ጸንሐና፣ ዐንዲ ብርሃን ቅጣዕ ናሉ ከማን የሚን ጸንሐ። መዕረከት በድአት ሰዓት 4 ገብእ ህጁም ወደው ህቶም ጠብዓን። ፈንሕነ ለህጁም ከረዕናሁ ጠብዓን። ፈአስቡሕ ሰር ገብአት ሐዋሊ ሰዓት 6 ህጁም ወዴነ፣ ንሕነ ህጁም መዓክስ ወዴነ። ፈአስክ ማ ወኪ ብጸሕናሆም። ምን ወኪ ዋሰልነ ጠብዓን፣ እስክ ማ ደቀምሐረ ብጸሕናሆም። ደቀምሐረ አየ ምን ደቀምሐረ ዲብ ሐማሴን ለህሌት ደቀምሐረ። ደቀምሐረ هذا موجودة في حماسين، اسمها ድንብጃን اسمها። ፈምነ እስክ መንሳዕ ጌሰው፣ አሰሮም ጌስነ መንሳዕ እቶም ጠብዓን እንሰሐበው ወንሕነ አሰሮም ጠብዓን ገብአነ። ነሃየት ለረወሪት ናይ መንሳዕ ወሊታት ጃበግሬት ወእሊ ሐቆ በጽሐው፣ ንሕነ አቅበልነ ጠብዓን። ፈአቅበልነ፣ ዛግር ዲብ ግሱያም ዐልነ ጠብዓን። መዓርክ ሐስለትነ ሐቆሃ። ባዕድሃ፣ ባዕድ አያም፣ ሐቆ ሸህሬን ክምነ ገብእ፣ መዕረከት ዲብ ሀዘገ ሐስለት ያኒ። ክል አሕመድ አስመራ ወእሊታት ሞተው ዲበ ምን ጀብሀት። ምንነ እስተሽሀደው ዎሮ ነፈር ዐለ፣ አትዘከሮ አነ፣ መሐመድ ስሌማን ልብልዎ። ጠብዓን ካልእ ከማን ጸንሐው ቃእድ መጅሙዐት ቱ መስለኒ። ምን ቅጣዕነ ኢኮን፣ ላኪን ምን ካልኦት፣ ምን ቅጣዕ ብዕዳይ ቶም ያኒ። መሐመድ ስሌማን ወዎሮ መን ልብሎ ያ ረቢ። ፈክልኤ ነፈር እንደ ዐለው ቃእድ መጃሚዕ አስተሽሀደው ጠብዓን። ምን ቅጣዕነ ዐዋተ ጸንሐው። ላኪን ምን ቅጣዕነ ጀሪሒን በስ ወዐልነ፣ ያኒ ሰለስ ጀሪሒን ወዐልነ። ደም ሽሂድ ይዐለ እግልነ፣ ያኒ። في النهاية፣ ጀብሀት ምን ክል አካን ምኑ መጽአው ወህጁም ወደው ወሊታት፣ ወንሕነ አንሰሐብነ ግረ፣ ወእትጀህ አማክን ለመጽኤነ ዲቡ ተዐዴነ፣ እትጀህ ካዜን ወሊታት ወእትጀህ እምባድሮ ዲቡ ተዐዴነ፣ ወዲቡ በጠርነ ጠብዐን። ወለመዕረከት አስተመረትኒ። بعدها معارك ኢትዮጵያ በዳ፣ ያኒ። معارك ኢትዮጵያ شهر 1 75 ህቱ በዳ። ሻለ መዕረከት በጥረት፣ ያኒ። ፍንጌነ ወፍንጌ ጀብሀት መዓርክ ይዐለ አያም ሎይ። ህድነት ወዐለት፣ ያኒ። ያኒ ዲብ ሰነት 75 እንዴ ተአቱ መዓርክ ህድነት በጥረት ፍንጌኩም ወፍንጌ ጀብሀት። ጀብሀት። ተማም። ኸላስ፣ ምን 75 መሐስላ ለዝሩፍ ለተጠውራት ዳግም ግነ። ወላ መዓርክ ናይ ኢትዮጵያ ጠብዓን ሸህር 1 ጸንሐ። እትጀህ ካዜን ወእታ ዲቡ ፈግረው፣ እትጀህ እምባድሮ ዲቡ ፈግረው ኢትዮጵይን። ፈመዓርክ እሊ ባካት ዲቡ ጸንሐ ጠብዓን። ዲቡ ለጸንሐ ጠብዓን ቅዋት ናይናቱ ያኒ። ላኪን ናይ ጀብሀት ዝኑ ምን ሻርዕ ዘረጥ እትጀህ ቀርብ ጸንሐው። ላኪን ከም አስተመረ ወአነ ማ በዕረፍ ያኒ። ላኪን አስክ ማ ሕሩይ ወአወለ መዓርክ ጠብዓን እትዘከር። አነ ሐቆ ምን ዕያደት ፈገርኮ ሕሩይ ወሲያሰ አልተቀው ያኒ። ወለመዓርክ ባጥሩ ዐለ ምስል ኢትዮጵያ ያኒ። ያኒ ላሊ ትገይሽ ወካሕካሕ ተብል ወከር ወፈር ተብል ወተቀብል። ላኪን መዓርክ ምስትምረ፣ መዓርክ ቀውየ ኢጸንሐትኒ። መዓርክ ቀውየት ለጸንሐት ዲቡ في بداية شهر 1 ያኒ ሐቆሃ ጄሽ ኢትዮጵያ ግረ አቅበለ። በስ በሲጥ ቱ ለዐለ ምኑ፣ እትጀህ እምባድርሆ ወሊታት ሳብት ለዐለ። ክምስል እሊ ጠብዓን ተላሊ እንዴ ጌስከ ተዘበጦ፣ ወህቱመ ኢተሐረክኒ፣ ረድ በልስ ዲብከ፣ አው ግረ ለቀብል ምንከ፣ ፈመዓርክ ቀውየት ይዐለትኒ። እንተ ዲበ ጀረሕከ? ጀረሕተ ፊ ዐዲ ብዬለ። ዲብ ሐርብ አህልያት ወላ? ሕሩብ አህልየ። ሕሩብ አህልየ። ጠይብ። ሕሩብ አህልየ። ወዲበ ተዓለጅከ? في الميدان። ሜዳን ዲብ አየ ካን ለዕያደትኩም ለኸልፍየት ዲብ አየ ዐለት? ሐርባረ ካንት። ما كان عندنا عيادة يعني። ዕያደት ኢጸንሐትኒ። ለዕያደት ተነቀልት ለዐለ? ተነቀልት ጠብዓን። ዲቡ ጃው ሐንተ ጸንሑከ ዲቡ፣ ኸላስ ዲቡ ስክ መ ትትዓለጅ ዲቡ ትገሰ። ላኪን ዕያደት መዘ ገብአት في شهر 1 ምስል መዓርክ ናይ ኢትዮጵያ ጠብዓን። ሐካይም መጸው ምን አስመረ ወሌታት በዲር ለዐለው ሐካይም መቅደረት ለቦም ኢኮን፣ ما عندهم أي مقدرة። ላኪን ሐር ሐካይም መጸው ሽወየ መቅደረት ለቦም ምን ኢትዮጵያ ፈግረው፣ ፈቃር ወረሕ ለልትበህል ዲቡ ዕያደት ዐባይ ወዐለት ያኒ። አወል ዕያደት ያኒ ቃር ወረሕ። አወል ዕያደት። አወል ዕያደት ናይ ሸዕብየት፣ ናይ ቅዋት ተሕሪር ሸዕብየ ሰነት 75 ሸህር 1። ዲብለ መዓርክ ናይ ኢትዮጵያ ያኒ። ወዲብ አየ ካነት አፍተትሐት አወል ዕያደት? ጠብዓን ቃር ወረሕ ወዐለት። ቃር ወረሕ አየ ካንተ ቃር ወረሕ ብዘብጥ ክደ? ቃር ወረሕ ጠብዓን ክሊት ምን ትብሎ እልዘ ስጅን ለሀላ እሊ እንሸባሕ ወእንዜት ያኒ። እንሸባሕ ትጀህ ፍልፍል ያኒ። ሓይሳም መተንስየትና፣ ዝክርያት ሙናድል እድሪስ ብሬራይ እት መርሐለት ሰውረት እት ሐንቴ ለትብል አርእስ፣ ምስል ሙናድል እድሪስ ብሬራይ እንወድያ ለህሌነ ዋስአት መቃበላት 11ይ ክፋል ዲብለ ተማም ሀላ። ከሳምን ሓሪት እንሻላ እብ 16 ክፋል እግል ንምጸኩም ቱ። እስኩ ደሐን ወሰላም። አርክብ ወተ ወጸት ነኸት መርምርዋታ እንታይ ኣሕለፈት ከመይ ነይሩ እንታይ ናበሰረት ኣርክብዋታ ወጸት ነኸት መርምርዋታ እንታይ ኣሕለፈት ከመይ ነይሩ እንታይ ናበሰረት። ርብዒ ዘመን መርከብ ሰጊራቶ፣ ኳዊት ጸሪጋ ሆይ ባዕላ ጀሊባቶ። ሕርቕራቕ ቅርሕንቲ ባይታ ቀቢራቶ፣ ሕርቕራቕ ቅርሕንቲ ሆይ ባይታ ቀቢራቶ። ብዙሓት ኣሕሊፋ ኣናብስ ጉርጉነት፣ ብዙሓት ነኪኣ ሆይ ዘሰነት። ዝዓባይ ገረብ መታን ክትማሞቕ ዝወጸ ጨንፈራ ሃየ ተኣከብ። ኮስኮስታ ተጽልል ክሳብ ትምዕራባ ብሩርያ ንኹሉ የለን ዝተርፋ። ብሄይ ኣቕማይ ኩሉ ተስፋይ ፍረተይ ኣነ ዓደይ። ኣርክብዋታ ወጸት ነኸት መርምርዋታ እንታይ ኣሕለፈት ከመይ ነይሩ እንታይ ናበሰረት። ብዙሓት ኣሕሊፋ ኣናብስ ጉርጉነት ብዙሓት ተኪኣ ሆይ ዝሰሰነት። ብዙሓት ኣሕሊፋ ኣናብስ ጉርጉነት ብዙሓት ተኪኣ ሆይ ዝሰሰነት። ዝዓባይ ገረብ መታን ክትማሞቕ ዝወጸ ጨንፈራ ሆይ ተኣከብ። ኮስኮስታ ተጽልል ክሳብ ትምዕራባ ብሩርያ ንኹሉ የለን ዝተርፋ። ብልሐይ ኣቕማይ ኩሉ ተስፋይ ፍረተይ ኣነ ዓደይ። ካብ ፈለግ ናይ ታሪኽ ሓቂቕ ክፍለ ኣጽሊሉ እንሆ ናበይ ከብለ። ብልሐይ ኣቕማይ ኩሉ ተስፋይ ክለተይ ኣነ ንዓደይ። ብልሐይ ኣቕማይ ኩሉ ተስፋይ ክለተይ ኣነ ንዓደይ። ብልሐይ ኣቕማይ ኩሉ ተስፋይ ክለተይ ኣነ ንዓደይ። ሓይሳም መተንስየት ክርን ሰእዮብ፣ አዜ ህዬ ምን ሐሰን ስሌማን ክፍለ ገርጊስ ለበጽሐተና አፎ ኢንትጋሜ ለትብል ሽዕር እግል ንቀድም እግልኩም ቱ። አፎ ኢንትጋሜ። የሆ አፎ ኢንትጋሜ ዲብ ሐዋኒን ንትሓሜ፣ ወጠን ታርፍ እግል ዋኒን ወሕነ አሕድ ይንሰሜ። እብ ሀመለ ለትገይስ ኢተአቀብል ወሼለ። መሰለ መርዓት ገብአና እግል ህዳይ ትዳሌ፣ ለብእስ እንዴ ኢትርኤ ለመከደት ተአዳሌ። ሚ ህሌት እት እዴና ሌላ ምን ሕድ ንትጋሌ፣ ፈናቴና ምን አሕድ ወአቤና ንታሌ። እምበል በዐል አኬ በዐል አስነ ኢትርኤ፣ እት ምድር ጋነ እንነብር ወኢፈቴነ ነአትሓሌ። እለ ናይነ በናተ ላመ ተሓመ ልትዓሬ፣ ቀበጽናሁ መስከብና ክም ዓርባይት ንትዋሌ። ልጁ ገብአ ዋከትና ወእስን ሐጺን ንትጋሬ። በነ ተርፈት ዋልዳይት እምበ ትቀጥር ወትዘሬ። ወሴድያይ ሰአነ ለዋልድ ምን ተዐብ እግል ለአባሬ። ከደን ሳወ ውላዶም ለህይ ከለህይ እት ለዐሬ። ዐድ ተርፈት ብራቃ ወከደን ሰወ አዳማ። ዐድ ሕማም ጸብጣየ ወኢተአመረ ሕማማ። ለሀለ ዲበ ኢሳክባ ወኢአቅበላየ ለእሬማ። ሐውየ ንዕኖ ንትጋሜ፣ እትፋኔኩም አዜማ። ሐውየ ንዕኖ ንትጋሜ፣ እትፋኔኩም አዜማ። ነሐምደካ ሐሰን ስሌማን ክፍለ ገርጊስ። ተምኔተናኩም ወላድ ብሊ ነብራ ብሊና። ይወረባ መሌለይ ወራድ ኢተመቱና። እንከልግን መክሰብ እነቲና፣ እንከልግን መክሰብ። ተምኔተናኩም ወላድ ብሊ ነብራ ብሊና። ይወረባ መሌለይ ወራድ ኢተመቱና። እንከልግን መክሰብ እነቲና፣ እንከልግን መክሰብ። ይትካየማ ገወዮ ሐነ ድሩግ ግንሲ ጆርናል ስኑቅ ከታቤ ሰደረገው እምንሲ። ሜርሐት ዲኑ ጠበቅኑ ሪኡ ጓድራ ትግንሲ ረዋት ኽርከብሲ ለደገምኒ ለትኩስምሲ። ትጃር ባርዱኽን አኪደም አበበ ሱቁ ትካላት ጠረርት ዱኽን አጀኸት ድመን አኹኽን አዳረት። ደኳትር ዲ ሰዮቲ ሰርገል ድንዲና ወረት ጉዳ ሐጀን ስድን ጣከንሎም ናምራ። አይ ወረባ መሌለይ ሸኻር ትትመረ። እለ ተከው የክዝን ሸኻር ትትመረ። ሸኻር ቃኑን ልትበረ። ልገሽን ኢስራቅርግን ሸኻር ትትመረ። እለ ተከው የክዝን ሸኻር ትትመረ። ሸኻር ቃኑን ልትበረ። ተምኔተናኩም ወላድ ብሊ ነብራ ብሊና። ይወረባ መለለይ ወራዚ ተመቱና። እንከልግን መክሰብ እነቲና፣ እንከልግን መክሰብ። ምቃቅ ባርኑቅ ናተባቀለ እንገዲቶትን ንጩፍ ስኻ ናጊሪል ሕልፍ ስኻ ቂሾትን። ክንቱት ባርኹን አውራክ ጊል ተቃውሚ ርኦት፣ ዐስከር መአልኹን አምኹር ቴክ ወድርገው እሮት። ተኸድቆ ጉረቡ ስሙቱ ከአወረቡ፣ ላውስ ገርበት ሸቁሎም ላውስ ኩዳን ገበቡ። ኩኹር ቂዞ ተከውነ ሽካ ግድም ተበቡ፣ ያልት ሽፋ ገምዚ ኩሻም ገሪ ወሽከቡ። ይወረባ መሌለይ ሸኻር ትትመረ፣ እልተ ገውየት ትብል ሸኻር ትትመረ፣ ሸኻር ቃኑን ልትበረ። ልገሽኒ ስራወርትን ሸኻር ትትመረ፣ እልተ ገውየት ትብል ሸኻር ትትመረ፣ ሸኻር ቃኑን ልትበረ። ከብቴ ቁላ እናጀኸቲ፣ ልእገተማም ተሓሉኽ ተሓሉኽ፣ ሽኸ ግሚ ለፍንዱቕ ሰነ፣ ውትንከሩ ገዓሩ፣ ኳንጉ ስምሮ ለፈረ፣ ኩሻም አልማ በሐሩ፣ ዓሰብ ፍዲል ለፍዲል ለይደንበረ ሰያር አሩ። ከብቴ ቁላ እናጀኸቲ፣ ልእገተማም ተሓሉኽ ተሓሉኽ፣ ሽኸ ግሚ ለፍንዱቕ ሰነ፣ ውትንከሩ ገዓሩ፣ ኳንጉ ስምሮ ለፈረ፣ ኩሻም አልማ በሐሩ፣ ዓሰብ ፍዲል ለፍዲል ለይደንበረ ሰያር አሩ። ከብቴ ቁላ እናጀኸቲ፣ ልእገተማም ተሓሉኽ ተሓሉኽ፣ ሽኸ ግሚ ለፍንዱቕ ሰነ፣ ውትንከሩ ገዓሩ፣ ኳንጉ ስምሮ ለፈረ፣ ኩሻም አልማ በሐሩ፣ ዓሰብ ፍዲል ለፍዲል ለይደንበረ ሰያር አሩ። ከብቴ ቁላ እናጀኸቲ፣ ልእገተማም ተሓሉኽ ተሓሉኽ፣ ሽኸ ግሚ ለፍንዱቕ ሰነ፣ ውትንከሩ ገዓሩ፣ ኳንጉ ስምሮ ለፈረ፣ ኩሻም አልማ በሐሩ፣ ዓሰብ ፍዲል ለፍዲል ለይደንበረ ሰያር አሩ። ሐይታም መተንስያትና ናይ ዮም በርናምጅና እግል ነአትምም አክባር እግል እድገምግልኩም። አቶብያ እት ቅድየት ኤረትርዪን ጤልበት ልጁእ ትተበዕ ለህሌት ሐዳስ ስያሰት እግለ እምበል ሬፍዓይ ለለጅአው አግሩዝ እት ብቆት ለትከሬ ክምተ፣ እድንያይት መአሰሰት መትጻገይት ሕቁቅ ልእንሳን ሁማን ራይትስ ዎች አትዐገበት። ለመአሰሰት እት ዮም 21 አብሪል እተ ነሽረተ ሐብሬ፣ ሕኩመት አቶብያ እግል ኤረትርዪን ተህይበ ለዐለት ሐቅ ልጁእ ስያሲት ለሰነት 2020፣ እምበል ገበይ ረስምየት ሐቆለ ቀየረቱ፣ እምበል ሑዳም ቀድየቶም ፍንቲት ምን ኢትገብእ፣ እግለ በዝሐው ላጅኢን ሕኩመት አቶብያ ተስጂል ክም አቤት እሎም፣ መነዘመት ምጅልስ ቅራን ወብዕዳት እት ወራታት ላጅኢን ለከድመ መአሰሳት ክም አከዳያ ለመነዘመት ሕቁቅ ልእንሳን ሐበረት። እብ ፍንቲት አግሩዝ፣ እት መነዘመት ምጅልስ ቅራን እግል ኢልሰጀሎ ሰበት መንዐት ሕኩመት አቶብያ፣ ለአጀኒት እት ከደን ለአንጎጉ ክምሰል ህለው ቱ ልትሀደግ ለሀላ። ሸዐብ ትግራይ፣ እግለ እምበል ሬፍዓይ ለለጅአው አግሩዝ ልግበኦ ወብዕዳም፣ ሕኩመት አቶብያ ተስጂል ለመንዐቶም ዓኢላት፣ እብለ ትትቀድሩ ሰድዮም ምንመ ሀላ፣ እሊ ላኪን ዳይም ሐል ክም ኢኮን ሸርሐ። እብ ርኢስ ውዘራእ አብይ አሕመድ ትትመራሕ ለህሌት ሕኩመት አቶብያ፣ ኤረትርዪን ጤልበት ልጁእ እት መነዘመት ምጅልስ ቅራን እግል ኢልሰጀሎ ምንዐታ፣ አህዳፍ ስያሰ ሀለ እላ እንዴ ትበህላ እት ልትሸረሕ ጻንሕ ቱ። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀለ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ነምጸኩም ቱ። አስኩ ደሐን አስምኖ።